ܚܙܝܡܘܢ ܐܝܬܢ ܚܕܐ ܩܨܬ ܟܪܝܬܐ، ܝܥܢܝ ܐܟܐ ܝܠܗ ܡܕܘܥܐ ܒܘܬ عطاء، ܝܥܢܝ ܒܘܬ ܝܗܒܠܬܐ. ܐܝܓܗ ܕܒܪܢܫܐ ܝܗܒܠ ܒܫܡܐ ܕܐܠܗܐ، ܐܠܗܐ ܗܝܟ ܠܐ ܫܒܩ ܩܕ ܦܐܫ ܡܕܝܘܢ ܚܠܕܝܟ ܩܐ ܒܪܢܫܐ. ܐܠܗܐ ܐܢ ܐܚܢܢ ܝܗܒܠܢ ܒܫܡܗ ܚܕ ܡܢܕܝ، ܐܠܗܐ ܫܘܒܚܐ ܠܫܡܗ ܡܕܥܪ ܐܠܢ ܒܙܘܕܢܝܐ ܪܒܐ، أضعاف ܒܬ ܡܕܥܪ ܐܠܢ ܗܘ ܡܢܕܝ ܕܐܚܢܢ ܝܗܒܚ ܠܗ. ܐܝܬ ܗܘܐ ܚܕܐ ܒܟܬܐ ܝܦܝܐ ܗܘܐ ܠܚܡܐ. ܗܡܫܐ ܝܦܝܐ ܗܘܐ ܠܚܡܐ، ܒܠܟܐ ܝܬܘܢ ܫܡܝܥܐ ܠܗ، ܐܝܢܐ ܒܬ ܬܢܚ ܠܗ ܩܐ ܦܝܕܐ. ܝܦܝܐ ܗܘܐ ܠܚܡܐ. ܟܠ ܝܘܡ ܝܦܝܐ ܗܘܐ ܠܚܡܐ. ܝܗܒܐ ܗܘܐ ܩܐ ܒܢܘܢ̈ܗ، ܗܠܒܬ ܬܪܣܝܐ ܗܘܐ ܠܗܘܢ. ܚܕ ܡܢ ܕܐܢܝ ܠܚܡ̈ܐ ܝܡܬܒܐ ܗܘܐ ܠܗ ܓܘ ܚܕܐ ܕܘܟܬܐ، ܐܝܬ ܗܘܐ ܚܕܐ ܕܘܟܬܐ ܓܘ شباك، ܝܥܢܝ ܚܕ ܡܪܚܡܨܐ، ܚܕ ܐܢܫܐ ܕܝܠܗ ܒܐܬܝܐ ܡܘܕܪ، ܚܙܝ ܠܗ ܘܫܩܠܝ ܠܗ. ܝܡܬܒܐ ܗܘܐ ܠܚܡܐ. ܒܣ ܗܘ ܠܚܡܐ ܕܝܡܬܒܐ ܗܘܐ ܠܗ ܟܠ ܝܘܡ، ܟܠ ܝܘܡ ܚܕ ܐܢܫܐ ܐܬܐ ܗܘܐ، ܚܕ ܣܩܛ ܝܗܘܐ، ܝܥܢܝ ܠܐ ܝܗܘܐ ܟܝܢܐ، ܝܥܢܝ بصحة ܕܝܗ، ܐܝܬ ܗܘܐ ܠܗ ܚܕ problem. ܟܐ ܐܬܐ ܗܘܐ ܚܕ ܐܢܫܐ ܓܘܪܐ ܝܗܘܐ، ܣܩܛ ܐܝܟ ܕܐܡܪܝ، ܒܠܟܐ ܠܝܢܓܐ ܝܗܘܐ ܗܕܟܐ، ܟܐ ܫܩܠ ܗܘܐ ܠܗ ܗܘ ܠܚܡܐ ܘܟܐ ܐܙܠ ܗܘܐ. ܘܗܡܙܡܬܐ ܕܟܐ ܐܡܪ ܗܘܐ ܠܗ ܡܢ ܓܒܐ ܕܒܣܝܡܐ ܪܒܐ ܠܐ ܝܗܘܐ ܦܝܫܬܐ ܦܘܪܡܝܬܐ، ܠܐ ܝܕܥ ܡܘܕܝ ܐܡܪ. ܣܒܒ ܒܠܟܐ ܐܘܦ نطق ܕܝܗ ܚܕܟܐ ܠܐ ܝܗܘܐ ܨܦܝܝ، ܝܥܢܝ رتم ܕܝܗ ܠܐ ܝܗܘܐ ܨܦܝܝ. ܟܠ ܝܘܡ ܐܗܐ ܩܨܬ ܝܥܒܕܐ ܗܘܐ ܠܗ، ܟܠ ܝܘܡ ܡܬܒܐ ܗܘܐ ܠܚܡܐ ܓܘ ܕܗܝ ܕܘܟܬܐ، ܟܐ ܐܬܐ ܗܘܐ ܗܘ ܐܢܫܐ ܟܠ ܝܘܡ ܟܐ ܫܩܠ ܗܘܐ ܠܗ. ܟܠ ܝܘܡ، ܟܠ ܝܘܡ، ܘܠܐ ܐܡܪ ܗܘܐ ܠܗ ܒܣ، ܐܝܐ ܣܩܕ ܠܗ. ܣܩܕ ܠܗ ܪܒܐ ܣܩܕ ܠܗ. ܩܡ ܠܗ ܚܕ ܝܘܡ ܡܢ ܣܩܕܗ ܡܘ ܥܒܕ ܠܗ؟ ܩܡ ܠܗ ܥܒܕ ܠܗ ܠܐܢܐ ܓܦܢܐ، ܕܪܐ ܠܗ ܓܘ ܕܗܘ ܣܗܡܐ ܕܒܥܝܐ ܗܘܐ ܠܗ ܩܬܗ ܚܕܟܐ ܣܡܐ. ܣܡܐ. ܣܒܒ ܣܩܕ ܠܗ ܡܢܗ، ܝܥܢܝ ܡܛܐ ܠܗ ܠܚܕ ܕܪܓܐ ܚܙܝ ܒܪܢܫܐ ܘܟܡܐ ܕܝܗܘܐ ܛܒܐ ܚܕ ܚܕ ܓܗܐ، ܓܘ ܕܗܝ ܛܒܘܬܐ ܐܝܬܢ ܒܝܫܬܐ. ܐܘܦ ܓܘ ܛܒܘܬܐ ܐܝܬ ܒܝܫܬܐ ܚܕ ܚܕ ܓܗܐ. So ܐܚܢܝ ܓܢܢ ܝܢ نفس ܕܝܢ ܡܝܠܐ ܝܠܗ، ܟܐ ܓܢܝܐ ܠܚܛܝܬܐ ܒܪܒܐ، ܝܥܢܝ ܗܣܢܝܘܬܐ. ܐܢ ܠܐ ܗܘܚ ܗܫܝܪ ܪܒܐ ܪܒܐ ܓܠܕܐ ܒܬ ܢܦܠܚ. ܩܡ ܥܒܕܐ ܠܗ ܗܘ ܠܚܡܐ، ܩܡ ܡܬܒܐ ܠܗ ܓܘ شباك ܩܕ ܐܬܐ ܗܘ ܐܢܫܐ ܫܩܠ ܠܗ. ܦܠܚ ܠܗ ܪܥܫܬܐ ܒܝܗ، ضمير ܕܝܗ ܦܠܚ ܠܗ، ܐܟܐ ܠܐ ܝܗܘܐ ܡܝܬܐ. ܚܙܝܡܘܢ، ܐܝܬܢ ܦܘܪܫܘܢܝܐ. ܝܗܘܐ ܕܐܟܝ ܕܐܡܪܚ ܚܕܟܐ، ܡܨܚ ܐܡܪܚ ܕܡܝܟܐ، ܐܝܢܐ ܠܐ ܝܗܘܐ ܡܝܬܐ. ܪܥܫ ܠܗ، تبكيت ܪܥܫ ܠܗ، ܪܘܚܐ ܕܩܘܕܫܐ ܦܠܚ ܠܗ. ܚܕ ܪܫܐ ܙܠ ܠܗ ܫܩܠ ܠܗ ܐܘܐ، ܝܥܢܝ ܗܘܐ ܠܗ ܪܒܐ ܒܚܫܐ، ܙܠ ܠܗ ܩܡ ܫܩܠܐ ܠܗ، ܘܙܠ ܠܗ ܥܒܕ ܠܗ ܡܢܕܪܫ ܠܚܡܐ ܪܒܐ ܨܦܝܝ، ܪܒܐ ܨܦܝܝ، ܪܒܐ ܬܙܐ ܪܒܐ، ܩܡ ܡܬܒܐ ܠܗ ܬܡܐ ܩܕ ܐܬܐ ܗܘ ܐܢܫܐ ܫܩܠ ܠܗ. وبالفعل ܐܬܐ ܠܗ ܗܘ ܐܢܫܐ، ܩܡ ܫܩܠ ܠܗ ܗܘ ܠܚܡܐ ܕܝܗ ܘܙܠ ܠܗ، ܘܡܢܕܪܫ ܠܐ ܐܡܝܪܗ ܒܣܝܡܐ ܪܒܐ، ܝܥܢܝ ܐܡܝܪܗ ܗܡܙܘܡܐ ܗܕܟܐ ܛܪܛܘܡܐ ܕܡܕܘܡܐ ܩܡ ܐܡܪܚ ܠܗ ܘܙܠ ܠܗ. ܗܪ ܓܘ ܕܗܘ ܠܝܠܐ، ܐܝܬ ܗܘܐ ܠܗ ܗܝ ܚܕ ܒܪܘܢܐ ܬܠܝܩܐ ܝܗܘܐ، ܝܥܢܝ ܚܕ ܐܡܪܚ ܗܪ ܠܐ ܛܒܐ ܟܘ ܡܢܕܝ ܒܣܗ. ܗܪ ܓܘ ܕܗܝ ܠܝܠܐ ܐܡܪܐ ܐܬܐ ܠܗ ܡܚܐ ܠܗ ܠܬܪܥܐ، ܬܩܬܩ ܠܗ ܐܝܢܐ ܗܘ. ܫܘܪܐ ܠܗ ܗܡܙܘܡܐ ܩܐ ܝܡܗ ܩܨܬ ܕܝܗ. ܐܢܐ ܗܕܟܐ ܝܘܢ ܗܘܐ، ܘܪܒܐ ܚܕ ܕܘܟܬܐ ܝܘܢ ܗܘܐ، ܬܠܝܩܐ ܝܘܢ ܗܘܐ، ܘܗܠ ܡܛܐ ܠܝ ܚܕ ܕܘܟܬܐ خلص ܦܪܩ ܠܝ، ܝܥܢܝ ܐܚܪܢܐ ܠܐ ܡܨܢ، ܝܥܢܝ ܠܝܬ ܠܝ ܡܢ ܟܦܢܐ، ܝܥܢܝ ܬܒܝܪܐ ܫܡܝܛܐ ܡܢ ܟܦܢܐ. ܠܐ ܡܨܢ ܐܚܪܢܐ ܩܕ ܓܘܓܢ ܘܐܬܢ ܗܘܐ، ܝܥܢܝ أستمر ܐܝܟ ܕܐܡܪܝ ܒܬ ܓܘܓܬܐ ܘܐܬܢ ܗܘܐ ܗܕܟܐ ܠܐܟܐ. ܐܡܪܐ ܐܢܐ ܡܢ ܢܓܣܬܢ ܗܕܟܐ ܢܦܝܠܐ ܘܫܡܝܛܐ ܓܘ ܚܕ ܕܘܟܬܐ، ܐܬܐ ܠܗ ܚܕ ܐܢܫܐ ܕܚܕ ܣܩܛ، ܩܡ ܝܗܒܠ ܠܝ ܠܚܡܐ ܩܕ ܐܟܠܢ ܘܕܥܪ ܠܝ ܠܚܝܠܝ، ܕܥܪ ܠܝ ܠܚܝܠܝ ܗܕܟܐ ܗܘܐ ܠܝ ܨܦܝܝ، ܘܩܡ ܠܝ، ܝܥܢܝ ܓܘܓ ܠܝ ܘܡܛܐ ܠܝ ܗܠ ܒܝܬܐ. ܗܘ ܐܢܫܐ ܕܩܡ ܝܗܒܠ ܠܗ ܠܚܡܐ ܩܐ ܒܪܘܢܝ، ܝܗܘܐ ܗܪ ܗܘ ܐܢܫܐ ܕܒܥܝܐ ܕܪܝܐ ܗܘܐ ܣܡܐ ܓܘ ܕܗܘ ܠܚܡܐ ܕܝܗܒܐ ܗܘܐ ܠܗ ܩܐܠܗ. ܨܠ ܡܢܗܘܢ ܐܢ ܐܝܐ ܒܟܬܐ ܐܢ ܠܐ ܫܩܠܐ ܗܘܐ ܠܗ ܗܘ ܠܚܡܐ ܣܡܢܐ، ܗܘ ܐܢܫܐ ܒܬ ܝܗܒܠ ܩܐ ܒܪܘܢܗ، ܒܬ ܡܐܬ ܗܘܐ. ܒܝܕܥܝܐ ܝܬܘܢ ܡܘܕܝ ܚܟܡܐ ܝܠܗ؟ ܝܥܢܝ ܒܪܢܫܐ ܟܡܐ ܕܥܒܕ ܛܒܬܐ، ܒܬ ܕܥܪܐ ܐܠܗ ܒܬ ܨܦܝܘܬܐ. ܐܢ ܥܒܕ ܠܗ ܚܪܒܝܘܬܐ، ܒܬ ܕܥܪܐ ܐܠܗ ܒܬ ܚܪܒܝܘܬܐ. ܐܢ ܠܐ ܦܫܡܐ ܗܘܐ ܐܗܐ ܒܟܬܐ ܓܘ اللحظة الأخيرة ܘܫܒܩܐ ܗܘܐ ܗܘ ܐܢܫܐ، ܫܩܠ ܗܘܐ ܠܗ ܗܘ ܠܚܡܐ ܣܡܢܐ، ܗܘ ܠܚܡܐ ܣܡܢܐ ܗܘ ܩܡ ܫܩܠ ܠܗ، ܩܡ ܝܗܒܠ ܠܗ ܩܐ ܒܪܘܢܗ. So ܒܬ ܡܐܬ ܗܘܐ. So ܒܬ ܕܥܪܐ ܗܘܐ ܒܝܫܬܐ ܕܝܗ، ܒܬ ܒܝܫܬܐ، ܒܬ ܡܘܬܐ ܕܒܪܘܢܗ. ܐܝܢܐ ܦܠܚ ܠܗ ܛܒܬܐ آخر لحظة، ܘܛܒܬܐ ܕܝܗ ܕܥܪܗ ܒܛܒܬܐ، ܒܪܘܢܗ ܕܥܪܗ ܨܚ سليم، ܒܣܒܒ ܠܚܡܐ ܕܐܝ ܝܗܒܠ ܠܗ ܩܡ ܥܕܢܐ. So ܛܒܬܐ ܝܕܥܪܐ ܠܒܪܢܫܐ. ܐܚܢܢ ܐܝܓܗ ܕܝܗܒܚ ܩܐ ܐܠܗܐ، ܒܫܡܐ ܕܐܠܗܐ، ܩܐ ܡܢܝ ܕܗܘܐ، ܗܘ ܡܢܕܝ ܒܕ ܕܥܪ، ܝܥܢܝ ܗܡܢܚ ܒܕܗܘ ܡܢܕܝ، ܗܘ ܡܢܕܝ ܒܬ ܕܥܪ ܐܠܢ. ܘܐܚܬܘܢ ܪܒܐ ܨܦܝܝ ܡܫܝܚܐ ܡܘܕܝ ܝܠܗ ܐܡܝܪܐ؟ ܗܠܘ ܒܬ ܦܐܫ ܝܗܒܐ ܐܠܘܟܘܢ، ܠܐ؟ أعطوا تعطوا. ܗܒܠܘ ܒܬ ܦܐܫ ܝܗܒܐ ܐܠܘܟܘܢ، ܟܝܠܐ ܨܦܝܝ، ܫܦܝܚܐ، ܫܝܫܐ، ܓܘ ܥܘܒܘܟܘܢ ܒܬ ܦܐܫ ܝܗܒܐ، ܒܟܝܠܬܐ ܕܟܝܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ. So، ܒܕܗܝ ܟܝܠܬܐ ܕܐܢܐ ܟܝܠܢ، ܚܕ ܚܕ ܓܗ̈ܐ ܟܐ ܦܠܛܚ، ܒܠܟܐ ܦܪܛܐ ܐܝܓܗ ܕܒܥܝܢ ܚܙܢ، ܟܐ ܚܙܢ ܡܘܕܝ ܝܠܗ ܗܘ ܒܣ ܙܥܘܪܐ ܓܘ ܓܝܒܝ ܩܕ ܝܗܒܢ ܩܐ ܚܕ ܦܩܝܪܐ، ܠܐ؟ ܐܝܐ ܠܐ ܡܢܫܝܚ ܠܗ. ܒܕܗܘ ܟܝܠܐ ܕܝܢ ܐܢܐ ܟܝܠܐ ܠܗ، ܐܠܗܐ ܒܬ ܡܕܥܪ ܐܠܝ. ܐܢ ܟܝܠܐ ܕܝܝ ܗܘܐ ܦܬܝܚܐ، ܦܬܝܐ، ܗܝ ܥܕܢܐ ܐܠܗܐ ܒܙܘܕܢܝܐ ܒܬ ܡܕܥܪ ܐܠܝ. ܟܠܝܬܐ ܝܠܗ ܐܠܝ. ܐܢܐ ܕܐܟܝ ܝܘܢ ܦܠܚܐ، ܐܢܐ ܕܐܟܝ ܝܘܢ ܬܚܡܘܢܐ، ܐܢܐ ܕܐܟܝ ܝܘܢ ܡܓܘܓܐ. ܟܡܐ ܕܝܘܢ ܡܪܕܐ ܐܢܐ، ܪܫܢ ܩܕ ܐܗܐ ܡܪܕܘܬܐ ܕܐܝܬ ܠܝ ܒܬ ܕܥܪܐ ܡܢ ܚܕ ܐܚܪܢܐ ܒܪܒܐ ܐܠܝ. So، ܐܚܢܢ ܟܐ ܗܘܚ ܚܕ ܚܕ ܓܗ̈ܐ ܣܒܒ، ܐܝܟ ܐܡܪܚ ܠܗ hinder، ܝܢ سبب إعاقة ܩܐ بركات الله. ܝܥܢܝ ܗܘܚ ܐܚܢܢ ܣܒܒ ܡܟܠܝܬܐ ܕܒܘܪ̈ܟܬܐ ܕܐܠܗܐ ܡܢܢ. ܣܒܒ ܐܚܢܢ ܟܐ ܦܠܚܚ ܒܠܐ ܨܦܝܘܬܐ ܡܢ ܓܢܢ. ܐܝܓܗ ܕܠܐ ܗܘܚ ܡܪܕܐ، ܐܝܓܗ ܕܠܐ ܒܥܝܚ ܝܗܒܚ، ܐܝܓܗ ܕܠܐ ܗܘܢ ܡܫܬܡܥܢܐ.